ଆଜି ଆମେ କଥା ହେମା L-ଆର୍ଜିନିନ୍ ସପ୍ଲିମେଣ୍ଟ ବିଷୟରେ। ବହୁତ ଲୋକ୍ ପ୍ରି ୱାର୍କଆଉଟ ଜାଗାରେ, ଜିମ୍‌ରେ L-ଆର୍ଜିନିନ୍‌ର ବି ୟୁଜ୍ କରସନ୍। ତ ଡିଟେଲ ତାର ବିଷୟରେ କଥା ହେମା, L-ଆର୍ଜିନିନ୍ କାଣା ଏ, L-ଆର୍ଜିନିନ୍ ଆମର୍ ବଡିରେ କେନ୍ତା କିନା କାମ କରସି, ଯଦି ଆମେ L-ଆର୍ଜିନିନ୍ ନଉଛୁଁ ତ ଇତାର ଡୋଜେସ୍ କାଣା କାଣା ରହେବା ଆଉ L-ଆର୍ଜିନିନ୍‌ର ଫାଇଦା କାଣା ଏ, ଡିଟେଲ ତାର ବିଷୟରେ କଥା ହେମା ଗାଇସ୍। ଯଦି ଆପଣମାନେ ଭିଡିଓ ଦେଖୁଛନ୍, ଚ୍ୟାନେଲକେ ସବସ୍କ୍ରାଇବ କରିଦିଅନ୍, କାଏଁ କି ଇଟା ହଉଛେ ଆମର୍ ସପ୍ଲିମେଣ୍ଟ ସିରିଜର 7 ନମ୍ବର ଭିଡିଓ ଏଣ୍ଡ ଆଗକେ ଆମେ ଆହୁରି ବି ସପ୍ଲିମେଣ୍ଟ ଉପରେ ଭିଡିଓ ଅପଲୋଡ କରମୁ। So let's start the video. ତ ଗାଇସ୍, L-ଆର୍ଜିନିନ୍ କାଣା ଏ? L-ଆର୍ଜିନିନ୍ ଗୁଟେ ନନ୍ ଏସେନ୍ସିଆଲ ଏମିନୋ ଏସିଡ୍ ଏ। ଗୁଟେ ରହେସି ଏସେନ୍ସିଆଲ ଏମିନୋ ଏସିଡ୍ ଆଉ ଗୁଟେ ରହେସି non essential amino acid. Essential amino acid କାଣା? ଯେନ୍ଟା କି ଆମକେ ଥ୍ରୁ ଫୁଡ୍‌ରୁ ନେବାକେ ହିଁ ପଡ଼ସି, ଆମର୍ ବଡି ସେଟା ପ୍ରଡ୍ୟୁସ୍ ନାଇଁ କରେ। ଏଣ୍ଡ ନନ୍ ଏସେନ୍ସିଆଲ କାଣା? ଯେନ୍ଟା ଆମର୍ ବଡି ଅଲରେଡି ପ୍ରଡ୍ୟୁସ୍ କରୁଛେ। ତ ଗାଇଜ୍, ଯେନ୍ତା କି ମୁଇଁ କହେଲି, L-ଆର୍ଜିନିନ୍ ଆମର୍ ବଡି ଅଲରେଡି ପ୍ରଡ୍ୟୁସ୍ କରସି ଏଣ୍ଡ ତାକେ ଆମେ ଥ୍ରୁ ଫୁଡ୍‌ରୁ ବି ଆମେ ନି ପାରସୁଁ। କେନ୍ ଫୁଡ୍‌ରୁ ଆମକେ ମିଲସି? ରେଡ୍ ମିଟ୍‌ରୁ, chicken, fish, egg, seeds and dairy productsରୁ ବି ଆମକେ L-ଆର୍ଜିନିନ୍ ମିଲି ଯାଏସି। ତ ଗାଇଜ୍, L-ଆର୍ଜିନିନ୍‌ର କାମ କାଣା? ଯେତେବେଲେ ଆମେ L-ଆର୍ଜିନିନ୍ କନଜ୍ୟୁମ୍ କରସୁଁ, ଆମର୍ ବଡି ତାକେ କନଭର୍ଟ କରିଦେସି ନାଇଟ୍ରିକ୍ ଅକ୍ସାଇଡ୍‌ରେ। ଏଣ୍ଡ ନାଇଟ୍ରିକ୍ ଅକ୍ସାଇଡ୍‌ର କାମ କାଣା? ଆମର୍ ବ୍ଲଡ୍ ଭେସଲ୍ସକେ ଓପନ୍ କରିଦେସି, ୱାଇଡ୍ କରିଦେସି। ଏଣ୍ଡ because of that ତାର ରିଜଲ୍ଟ କାଣା ହେସି? ଫର୍ଷ୍ଟ, ଆମର୍ ବଡିରେ ବ୍ଲଡ୍ ଫ୍ଲୋଟା ବଢ଼ି ଯାଏସି। ସେକେଣ୍ଡ, ଯେତେବେଲେ ଆମେ ୱାର୍କଆଉଟ କରସୁଁ ତ ଆମକେ ବେଟର ଫିଲ୍ ହେସି ଏଣ୍ଡ ଆମର୍ ବଡିର ପମ୍ପ ବି ବେଟର ହେସି। And third, because of blood flow ବଢ଼ବାର୍ ଲାଗି ଆମର୍ ବଡିରେ ନ୍ୟୁଟ୍ରିସନ ଅବଜର୍ପସନ ବି ବଢ଼ି ଯାଏସି। ତ ରାଇଟ୍ now କିଛି ଲୋକ୍ କମ୍ପ୍ଲେନ୍ ବି କରସନ୍ ଯେ L-ଆର୍ଜିନିନ୍ ନେଲା ପରେ ଆମକେ ସେ ଇଫେକ୍ଟିଭଟା ନାଇଁ ଜନା ପଡ଼ି କି ଯେତେବେଲେ ଆମେ L-ଆର୍ଜିନିନ୍ ନେସୁଁ, ଆମର୍ ବଡିଟା 60% ଅବଜର୍ବ ହେଇଯାଏସି ଆମର୍ ଲିଭରରେ ଏଣ୍ଡ 40 ଟୁ 30% କାଣା ହେସି, ଆମର୍ ବଡିରେ ସେଟା ଫ୍ଲୋ ହେସି। ତ because of that some people ସେ ଜିନିଷଟା ଫିଲ୍ ବି ନାଇଁ କରି ପାରନ୍। ବଟ୍ ମୋଷ୍ଟ କେସେସରେ ତମର ଯଦି ଡାଏଟ୍ ଠିକ୍ ଅଛେ, ତମର ବଡିର ଯଦି ଫ୍ୟାଟ୍ ପରସେଣ୍ଟେଜ କମ୍ ଅଛେ, ଦେନ୍ ତମେ ଯେତେବେଲେ ୱାର୍କଆଉଟ କରବ ତ ତମର ଭାସ୍କୁଲାରିଟି ବଢ଼ି ଯେସି, ତମର ବଡିର ଭେନ୍ ମାନେ ପପ୍ ଅପ୍ ହେସି ଏଣ୍ଡ ତମେ ଯେତେବେଲେ ୱାର୍କଆଉଟ କରସ ତମକେ ବେଟର ଫିଲ୍ ହେସି। ବଟ୍ କିଛି ଲୋକ୍ ସେଟା ଫିଲ୍ ନି କରି ପାରନ୍। ତ ରାଇଟ୍ now ଏବେ ଆମେ କଥା ହେମା, L-ଆର୍ଜିନିନ୍ ଯଦି ଆମେ ୟୁଜ୍ କରୁଛୁଁ ତ ତାର ଡୋଜ୍ କାଣା କାଣା ରହେବା ଆଉ କେନ୍ ଟାଇମଟା ବେଷ୍ଟ ଟାଇମ୍ ଏ L-ଆର୍ଜିନିନ୍‌କେ ୟୁଜ୍ କରବାଟା। ତ ଗାଇଜ୍, ଯଦି ଆମେ L-ଆର୍ଜିନିନ୍ ୟୁଜ୍ କରୁଛୁଁ ତ ଆମେ ତାକେ 3 ଟୁ 5 ଗ୍ରାମ ଆମେ ୟୁଜ୍ କରି ପାରମା and best time to use ହଉଛେ ଏଜ୍ ଏ ପ୍ରି ୱାର୍କଆଉଟ। ତ ଗାଇଜ୍, ଇଟା ଦୁଇଟା ଫର୍ମରେ ଆଏସି, କ୍ୟାପସୁଲ ଫର୍ମରେ ବି ଆଏସି ଏଣ୍ଡ ପାଉଡର ଫର୍ମରେ ଆଏସି। ତ ମୋର୍ ପ୍ରିଫରେନ୍ସ ହଉଛେ, ଯଦି ତମେ L-ଆର୍ଜିନିନ୍ ୟୁଜ୍ କରୁଛ, ଦେନ୍ ପାଉଡର ହିଁ ୟୁଜ୍ କର ଫର୍ ବେଟର ରିଜଲ୍ଟ। ତ ଗାଇଜ୍, ଇନ୍ ସର୍ଟରେ ମୁଇଁ ଯଦି କହେବି, L-ଆର୍ଜିନିନ୍ ଆମର୍ ବ୍ଲଡ୍ ଫ୍ଲୋ ବଢ଼େଇସି ଏଣ୍ଡ because of that ଯେତେବେଲେ ଆମେ ୱାର୍କଆଉଟ କରସୁଁ ତ ଆମକେ ବେଟର ଫିଲ୍ ହେସି, ଯଦି ଆମର୍ ଡାଏଟ୍ ଏଣ୍ଡ ଆମର୍ ବଡିର ଫ୍ୟାଟ୍ ପରସେଣ୍ଟେଜ ଯଦି କମ୍ ଅଛେ ବେଲେ, ବିକଜ୍ ଇନେ ଆମର୍ ଭେନ୍ ବି ପପ୍ ଅପ୍ ହେସି। ଏଣ୍ଡ ଯଦି ତମକେ ଡ୍ୟୁରିଂ ୱାର୍କଆଉଟ ତମର ୱାର୍କଆଉଟ ପରଫରମାନ୍ସ ବଢ଼ାବାର ଅଛେ, ତ L-ଆର୍ଜିନିନ୍ ଜାଗାରେ ତମେ ପ୍ରି ୱାର୍କଆଉଟକେ ବି ୟୁଜ୍ କରି ପାରବ। ଏଣ୍ଡ ଯଦି ତମର ଟିକେ ଫାଇନାନ୍ସିଆଲ ପ୍ରୋବ୍ଲେମ ଅଛେ, ଦେନ୍ କଫିର ବି ତମେ ୟୁଜ୍ କରି ପାରବ, ଯେନ୍ଟା କି ତମେ ମାର୍କେଟରେ ଇଜିଲି ପାଇଯିବ। ତ ଗାଇଜ୍, ଆଜିର ଭିଡିଓ ଯଦି ତମକେ ଭଲ୍ ଲାଗଲା, ଭିଡିଓକେ ଲାଇକ୍ କର, ଚ୍ୟାନେଲକେ ସବସ୍କ୍ରାଇବ କର and don't forget to hit the bell icon, because ଇ ଟାଇପର ଏଜୁକେସନାଲ ଭିଡିଓ ଆମେ ଆଗକେ ଆହୁରି ପକାମୁ ଏଣ୍ଡ ଆଗକେ ବହୁତଟେ ୱାର୍କଆଉଟ ପ୍ରୋଗ୍ରାମ ମାନେ ବି ଆମର ଚ୍ୟାନେଲରେ ଆସବା। ତ ଗାଇଜ୍, ଆଜିର ଭିଡିଓ ଇନେ ଖତମ କରମା, ଭେଟ ହେମା ଗୁଟେ ନ୍ୟୁ ଏଜୁକେସନାଲ ଭିଡିଓ ସାଙ୍ଗେ ଏଣ୍ଡ ନ୍ୟୁ ସପ୍ଲିମେଣ୍ଟକେ ନେଇକିନା। Till then, take care, bye bye.